መርሐበ ብኩም ሐይሳም ወሐይሳት መተቅብለትና ሰላመቼ ዲብ እቀድም እግል ለሰዓት ለዱሉይ ለሀለ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ ለዐበይ አርእስ ለአክባር። እት ለትፈናተ ድዋራት ዐድና ወዓለም ለነብር ሸዐብ ኤርትርያ ረፍዕ መነዕ እብ ፈርሐት ከበተዩ። ውዛረት ዐድል ሸክል መአሰሳተ እግል ተአስነ ትከድም ህሌት። እት ሙዲርየት ሰንዓፈ አብድዮት ቅዌት ዐውቴ ሰጀላ። ረኢስ ግብለት አፍሪቅያ ተዕዲል አራዲ ክምሰል ሰርግል ሸርሐ። ግብለት ወቅብለት ኩርያ ምን ሕዱደን ዐሳክር ክምሰል ወርክያ ሸርሐያ። ክልኤ ግዋሬ ድወል ኮንጎ ለልሓብር ክብሪ እግል ልትበኔ ቱ። እት ለትፈናተ ድዋራት ዐድነ ወዓለም ለነብር ሸዐብ ኤርትርያ፣ ለመጅልስ አምን ሙነዘመት መጅልስ ቅራን ማሌ 14 ኖቨምበር፣ እብ ሶት ታመት ለሓለፈዩ ቀራር ረፍዕ መነዕ ዕልብ 2444 ናይ ሰነት 2018 እብ ፈርሐት ከበተዩ። ለቀራር ሐቆ ሐልፈ፣ ኤሪና ለሰአለቶም መዋጥኒን መትረፋዕ ናይለ መነዕ ፍገሪት መዳፍዐት ሕበር፣ ውሕደት ወስሙድ ክምሰልቱ እንዴ ሐበረው፣ መዳላዮም እግል መዳፍዐት ወዐማር አከደው። እሊ ክእነ ዲብ እንቱ፣ እት አስመረ፣ ከረን፣ ዐሰብ፣ ዕዲ፣ ጢዖ፣ ግንዳዕ፣ ገልዓሎ፣ ባጽዕ፣ 16 ሙዴርያት ጋሽ በርከ፣ 12 ሙዴርያት ግብለት እተ ክምሰልሁመ ሳዋ ዲበ ገብአ ናይ ተእይድ አሴራር እቡ ለተላ ዐያድ ሸዐብ፣ አማን ገበይነ፣ ስሙድ ዕላመትነ፣ ፈድል ስሙድነ እት ፈርሐት ተዐዴነ፣ ስሙድነ ወመዳፍዐትነ ሩእየት ወጠን እግል ነሐቅቅ እግል ነአተላሌቱ ለልብል ወብዕድ ስቅራት ቀደመው። ሙሽተርከት ዲበ ለሀበው ረአይ፣ ዲብ ዐድ ወካርጅ ለነብር ሸዐብ ኤርትርያ ኩሉ ዋይዲባት እብ ፈዛዐት ለሳደፈዩ ተሐድያት ህዬኒ፣ እብ ስሙድ ሰበት ጋብሀ አጅያል ዲብ ሸንን እብ መርሐለት እግል ልብጸሕ ክምሰል ቀድረ እንዴ ሐበረው፣ ምን ሰነት 2009 ዲብ ኤርትርያ ለትቀረረ ምን ዐድል ወመስኡልየት በረ ላቱ መነዕ ረስሚ መትረፍዖቱ፣ ተአምርተ ግድለ ወስሙድ ሸዐብ ወሕኩመት ኤርትርያ ክምሰልቱ ሸርሐው። ዲብ ለትፈናተ ድወል ለነብሮ መዋጥኒንመ ለቀራር እብ ለትፈናተ አግቡይ ክምሰል ዐየደው ምነ አካናት ለበጽሐትነ ሐብሬ ወተቃሪር ለአፍህም። ውዛረት ዐድል ሸክል መአሰሳተ እግል ተአስነ ወተአደቅብ ትከድም ክምሰል ህሌት ወዚረት ፎዝያ ሃሽም ምስል ሸቃለ መአሰሳት ሕኩመት ወእዳራት ቅብለት በሐር ቀያሕ ዲበ ለወዴቱ ልቃእ ሸርሐት። እት ዮም 13 ኖቨምበር እት መዲነት ባጽዕ እተ ለወዴቱ ልቃእ ወዚረት ፎዝያ፣ መአሰሳት መሓክም ደገጊት መርሐለት ለጠልቡ በቃዐት ወሸክል እግል ለሀለ እግለን ጅህድ ገብእ ክምሰል ሀለ እንዴ ሐበረት፣ ፍንጌ መአሰሳት ዐድል ወዕላቀት ሽቁል ሰኒ ወንዛም ሐብሬ ስርጉል እግል ለሀሌ እት ለትወቀለት ትከድም ክምሰል ህሌት ወፍገሪት ትትረከብ ምኑ ክምሰል ህሌት አፍሀማ። ፈሀም ሙጅተማዕ ዲብ ቃኑን እግል ልዕበ እብ ገበይ ዔማታት አክባር ወብዕድ አግቡይ መሓደራት ወሰሚናራት ልትሀየብ ክምሰል ጸንሐ እንዴ ሐበረት ወዚረት ፎዝያ፣ እብ አሳስ አዋጅ ዕልብ 167 ሰነት 2012 ዲብ ሰልጠት መሓክም ደገጊት አትሳናይ ጋብእ ክምሰል ሀለ እንዴ ሐበረት፣ እብ አሳስ እሊ መክሐዳ ሰብ ዕያል፣ አከዶት ውርስ፣ ቀድየት ሰብ አብያት ወመትካርየት እተ ክምሰልሁመ ጀራይም ቀሊል ዲብ ሐን ሰልጠት መሓክም ደገጊት ጋብእ ክምሰል ሀለ አፍሀመት። ሓክም እቅሊም ቅብለት በሐር ቀያሕ ብሪጋደር ጀነራል ተኽለ ልብሱ እብ ጀህቱ፣ መሓክም ደገጊት ሸዐብ ቀድያቱ ምን ቅሩብ እግል ልባልሕ ዶር ዐቢ ቀድም ክምሰል ሀላ እንዴ ሐበረ፣ ሸዐብ እብ ነሳሐት ለከዱሙ እንዴ ፈረገ እግል ልሕሬ እተ ክምሰልሁመ ስኒን ለአትመቃርሐው ዓዳት ወአክላቅያት ሰኒ እግል ልትሐፈዝ ወአጀኒቱ እግል ለአውርሱ አትፋቀደ። ሙሽተርከት እብ ጀህቶም፣ ዶር መሓክም ደገጊት እት ባልሖት ቀድያት ሐቆ ሐመደው፣ ውዛረት ዐድል እምጽእቱ ለህሌት፣ ምስል ወቅት ለገይስ ተጠውር እበ ተአስትህል እግል ለአተላሌ ትፋነው። 14 ኖቨምበር እድንያይት አምዕል ስከሪ፣ ዓይላት ወሕማም ስከሪ እበ ትብል ስቅራት እብ ደረጀት ወጠን ዲብ መዲነት ባጽዕ ትዘከረት። ረኢስ ማሕበር ስከሪ ኤርትርያ ዶክተር ጎይትኦም መብራቱ ዲብ አስመዐያ ከሊመት፣ ሕማም ስከሪ ኦሮት ምነ አግደ ተሐድያት ዓፍየት ዓለምና ናይ 21 ክፍለ ዘመን ጋብእ ክምሰል ሀለ እንዴ ሐበረ፣ ለተአትሐዘ ምስዳር ሐቆ ኢትነሰአት እትሊ ወክድ እሊ፣ እብ ደረጀት ዓለም 382 ሚልዮን ለሀላ ብዝሐ ሐማይም ስከሪ፣ እት ሰነት 2035 ዲብ 552 ሚልዮን እግል ልትወቀል ክምሰል ቀድር ድራሰት ተሐብር። እት ዐድና ብዝሐ ሐማይም ስከሪ ምን ወክድ እት ወክድ ዲብ ወስክ መጽእ ክምሰል ሀለ እንዴ ሐበረ ዶክተር ጎይትኦም፣ እግል ሐማይም ስከሪ እብልሃ ከደማት ወደዋ ክምሰል ልትሀየብ፣ እብሊ ህዬ ኤርትርያ ዲብ አፍሪቅያ ክምሰል መሰል ክምሰል ትሰሜ ሸርሐ። እት ሙጅተማዕ አትፋዝዖት ወመሓደራት እግል ልታየብ ወአግቡይ መናበረት ዑፉይ እግል ትተባዕ ዳፍዖት ሕማም ስከሪ ምን ልትቀደር ወካልኣይ ጅንስ ሕማም ስከሪ እግል ንደገግ ክምሰል እንቀድር እንደ ሐበራ፣ መዓወነት ክለን ጀሃት ክምሰል ተአትሐዘ ሸርሐ። እግል ልትመወኖም ለወጅብ ጅንስ ነበሪት ወርያደት መታብዐት ዓፍየት ለከምክም ህዬ ተውዲሕ ተሀየባ። 14 ኖቨምበር እድንያይት አምዕል ስከሪ እብ ደረጀት ዓለም እግል 28 ኢነት፣ እብ ደረጀት ወጠንነ ህዬኒ እግል 18ይት ትዘከረት። መትነዛም ሸባባት ጀብህት ሸዕብየት እግል ዲሞቅራጥየት ወዐዳለት እት ሽዌደን እተ ክምሰልሁመ፣ መትነዛም ጀብህት ሸዕብየት እግል ዲሞቅራጥየት ወዐዳለት ቅብለት ጀርመን ለትፈናተ ወራታት ዲፕሎማስየት ገቢል ሰርገለው። እብ አሳስ ለበጽሐተነ ሐብሬ፣ መትነዛም ሸባባት ጀብህት ሸዕብየት እግል ዲሞቅራጥየት ወዐዳለት ዲብ ሽዌደን፣ ተእይድ ዐመልየት ሰላም ወረሸዶት በርናምጅ ዐማር እበ ትብል ሰቅራት፣ ዲብ ዮም 11 ኖቨምበር ዲብ መዲነት ዲያብሎቦሪ እተ ሰርገለዩ ታስዓይ ሙእተመሩ፣ ዶሩ ዲብ በርናምጅ ዐማር ለለዓበ ቀራራት ሓለፈ። መስኡል ቀድያት ሸዐብ ወጃልየት አሰይድ ሲራክ ባህልቢ፣ ሓድር መሃም መትነዛም ወጠን ሐቆ አብርሃ፣ ለሸባባት ፈዛዐቶም ምስል ዐድና ወመንጠቀትና ማጽእ ለህላ ተጠውራት ክምሰል ገይስ እግል ሊደው አትፋቀዳ። ዲበ ሙእተመር ሕርያን ክልኤ ሰነት ለትሸቀ ለጅነት መምቅርሓይት እተ ክምሰልሁመ፣ መሕበር ጎማት እት አደቀቦት ዶር አንፋር መትነዛም ገብእ ዲብ ሀላ፣ ዐመልየት ሰላም ኤሪትርያ ወኢትዮጵያ እተ ክምሰልሁመ፣ አተረዶት መዓወነት ውፋቅ እብ ሕኩመት ኤሪትርያ፣ ኢትዮጵያ ወሶማልያ ገብእ ለሀላ ጅህድ ለለአይድ ቀራራት ክምሰል ሓለፈ ለበጽሐተነ ሐብሬ አፍሀመት። እሊ ክእነ ዲብ እንቱ፣ መትነዛም ጀብህት ሸዕብየት እግል ዲሞቅራጥየት ወዐዳለት ዲብ ተሐት ቅብለት ጀርመን፣ ዲብ ዮም 10 ኖቨምበር እት መዲነት ኮለን ናይ ሰነት እጅትምዑ ሰርገላ። መስኡል ቀድያት ተንፊዝየት ሰፋረት ኤሪትርያ ዲብ ጀርመን አሰይድ ዮሃንስ ወልዱ፣ ሓድረት ሓለት ዐድና ወመንጠቀትና ለለአበርህ ሸርሕ ቀደመ። መስኡል ቀድያት ሸዐብ ወጃልየት አሰይድ ካሕሳይ ተወልደ ሄኒ፣ ዓም ቴለል አፍርዓት ጀብህት ሸዕብየት እግል ዲሞቅራጥየት ወዐዳለት ዲብ ተሐት ቅብለት ጀርመን ለከስስ ተቅሪር ቀደመ። እት ደንጎባ መዓወነት በናይት እግል መስኩበት ወዐቦት ሸዐብ ወመንጠቀትነ እበ ለልብል አርእስ መሓደራት ክምሰል ተሀየበ ትሸርሐ። እት ሙዴርየት ሰንዓፈ ቅዌት እግል ለአብዱ ምነ ለትሰጀለው 177 ምዋጥኒን ለ77 ምን ምእት ድራሰቶም እብ ዋጅብ ክምሰል አትመመው፣ ዲብ ዮም 10 ኖቨምበር ዲበ ለገብአ ተቅይም ምህሮ እግል ዐባይ ተሐበረ። መስኡል ምህሮ እግል ዐባይ ዲበ ሙዴርየት መምህር ኪዳነ ማርያም ንጉሴ ዲበ ለቀደመዩ ተቅሪር፣ ቅዌት እት ለትደህረት ደረጀት እግል ትትከሬ፣ እብ መዓወነት እዳራት፣ ውዛራት ተዕሊም፣ ጅህድ ትሩድ ገብእ ክምሰል ጸንሐ እንደ ሐበራ፣ ዮም ዓመት ዲብ 10 መራክዝ ለተሀየበ ምህሮ ምን ለሰጀለው ተአምርታ ናይለ ሽቁል ሕበር ክምሰልቱ ሸርሐ። ህቱ እንደ አትላ፣ እብ ፍንቱይ እብ ሐስያት ምፍጋር ጸሓይ ናይለ ሙዴርየት፣ እብ ሰበብ መናበረት ስብክ ወስግም ወርዕዮ እተ ክምሰልሁመ፣ ዲበ ለወጅቦም ዕምር እት ዐግሎ ተዕሊም እግል ልሻርኮ ለኢቀድረው ምን 6 አስክ 14 ሰነት ለዓማሮም አጀኒት፣ እብ ድራሰት እንደ ትፈረገው፣ በክት ተዕሊም ለረክቦ እቡ አርድየት እግል ትጥፈሕ እግሎም ልትከደም ክምሰል ሀለ አብርሃ። መስኡል መክተብ ተዕሊም ዲበ ሙዴርየት መምህር በየነ ተስፋዬ እብ ጀህቱ፣ ዐመልየት ደሪስ ወአድረሶት እምበል መሻረከት መዕያ ወእዳራት እግል ልትሰርገል ክምሰል ኢቀድር እንደ ሐበረ፣ ዲብ አግቡይ ጽብጠት በርናምጅ ምህሮ እግል ዐባይ ምን እዳራት ዲብ እዳራት ሰበት ልትፈናተ ለትሳወ እግል ልግበእ አትፋና። አብደዮት ቅዌት ኦሮት ምን መቀየሲ ዐቦት ተጠውር ናይ ሐተ ደውለት ክምሰልቱ እንደ ሐበረ ሙዲር ሙዴርየት ሰንዓፈ አሰይድ እድሪስ ዐሊ ሽከር፣ ቅያስ ቅዌት ዲብ ለትደህረት ደረጀት እግል ልትከሬ ናይ ኩሎም ጀሃት መሻረከት ክምሰል ጠልብ እንደ ሐበረ፣ መስኡሊን እዳራት ደዋይሕ ወልጃን ደገጊት ዶሮም ሜርሓይ እግል ልቀድሞ አትፋቀዳ። ሙሽተርከት እብ ጀህቶም፣ ፍንጌ እዳራት ደዋይሕ ለሀላ ናይ መራቀበት ወጽብጠት አብሳር ለከስስ መሓደራት እግል ልትሀየብ፣ በክት ተዕሊም ለኢረክበው አጀኒት ወዐባይ እግል ኢለሀሉ፣ ድራሰት እግል ትግባእ፣ እተ ክምሰልሁመ ቅዌት ለአብደው እግል ኢልትደገሶ መታብዐት እግል ትግባእ ለልብል አፍካር ቀደመው። ዲብ አክባር ካርጅ እግል ንትዐዴ ቱ። ረኢስ ግብለት አፍሪቅያ ሴሪል ራሞፋሳ ዐዱ እግል ቲደዩ አመት ለህሌት ተዕዲል አራዲ ምስል ድስቱር ወጠን እበ ገይስ ወሕቁቅ ወድ አዳም እበ ለሐሽም መጃል ክምሰል ልትሰርገል ሸርሐ። ራማፎሳ እሊ ለሸርሐ ዲብ ዮም 14 ኖቨምበር እግል መጅልስ እትሓድ ኤውሮፓ እተ ለአስመዐ ከሊመት ቱ። እብ ረኢስ ራማፎሳ ለትትመራሕ ሕኩመት ግብለት አፍሪቅያ ፈናታይ ጅንስ ክምሰል ብቱ እግለ ልትሀደግ ምልክየት አርድ ለዐድ አትሳናይ እግል ልግባእ፣ ዲብ ድስቱር ለዐድ ምህም ተቅይር እግል ልግባእ ክምሰል ከድም ሐበራ። እሊ ህዬ ዲብ ሐልፋ ወክድ ዲብ አንፋር ድወል እትሓድ ኤሮጳ ቀጽብ ህሩስ ክምሰል ዐለ ልትአመር። አሳር እስትዕማር ለሰብቡ ምልክየት አርድ ግብለት አፍሪቅያ፣ ጸዓዲ ምዋጥኒን እግል ሐርስ ወቀተሪ ለገብእ አርድ ወጂብ ክምሰል መልኮ ተቃሪር ለሐብሮ። እሊ ወክድ እሊ ህዬኒ፣ ብዝሓም ጸላይም ውላድ ለዐድ ዲብ ጸዓዲ ለመልኩ አርድ አብያት እግል ልብነው ሰበት አንበተው፣ ፈናታይ ቀባይል ለሰበበዩ ደግሁስ ህሩስ ክምሰል ህለ ተቃሪር ለሐብሮ። ክልኤ ቅብለት ኩርያ ወግብለት ኩርያ ዕላቀተን እንደ አስነያ፣ ዲበ መንጠቀት ለጸንሐት መሻክል እግል ልትሀወን ህድግ ወምስዳራት ሰኒ ዲበ ልትነስኦ እተ ሀለ ወቅት፣ ግብለት ኩርያ ዲበ ምስል ቅብለት ኩርያ ለለትሓድዳ ድዋራት ለሀላ መዐሳክር ዐቅቢት እግል ትወርክዩ ክምሰል አንበተት አትአመረት። ቅዋት ድፋዕ ግብለት ኩርያ ምን ዮም 11 ኖቨምበር እንደ አንበተው ለመዐስከራት እብ አልቃም እግል ልደሙሩ ክምሰል አንበተው ልትሀደግ ሀላ። እተ ምን ሀለዮት ዐሳክር ሕር ላተ መንጠቀት 60 ናይ ግብለት ኩርያ አካናት ዐቅቢት እብ ጀሀት ቅብለት ኩርያ 160 መዐስከራት ክምሰል ሀላ ልትሐበር። ወርክዮት መዐሳክር ክፋል ናይ ክልኤ ኩርያ ዲብ ሐልፈ ወርሕ ሰብተምበር ለበጽሐያሁ እትፋቃት አብጠሮት ዘብጥ ወክሉ ጅንስ ዐዳዋት ገብእ ዲብ ሀላ፣ ቀደም እለ ዲብ አርድ ለትደፈነ ሙፈጀራት ናይ አፍገሮት ወሀርሶት አስልሐት ክቡድመ ምስዳራት ክምሰል ነስአያ ልትአመር። ክልኤ ግዋር ድወል ኮንጎ ኪንሻሳ ወኮንጎ ብራዛቪል ለለሓብር ክብሪ ዐቢ እግል ልትበነ ዲብ ውፋቅ ክምሰል ትበጽሐ ተአመረ። እትፋቅየት ናይለ 550 ሚልዮን ዶላር ክምሰል ትነስእ ለልትዋገም መሽሮዕ፣ ዲበ ሐልፈ ሳምን ፍንጌ ሀይአት ክልኤ ለደውለት ዲበ ለገብአ ልቃእ ክም ትበጽሐ ተአመረ። ፈዓልየት ለእትፋቅየት ዲበ መጽእ ወቅት ቅሩብ ክምሰል ተአነብት ሰብ ሰልጠት ለዐድ ዲብ ሸርሖ፣ ክም ተመ ወራታት ትጃረት ክልኤ ለደውለት ዲብ አተረዶት ዶር ዐቢ ክምሰል ቀድም ተሐበረ። ኮንጎ ኪንሻሳ ወኮንጎ ብራዛቪል እብ ሪሙ ምን አፍሪቅያ ዲበ ካልኣይት ደረጀት ለልትረተብ ምራት ኮንጎ ትፈንትየን። ስም ናይ እለን ክልኤ ደውለት ምን እሊ እብ ደረጀት ዓለም ለቆሬት ምራት ለትነስአት ክምሰል ታቱ ለልትሀደግ። አክባር ዲብላ ታምም ሀላ።